ଚାଲୁଥିଲେ, ହାତ ନାପି କରି କାଣେ ଚାଲୁଥିଲେ। ନାଇଁ ଥାଏ କିଛି ଡର, ନାଇଁ ଥାଏ କିଛି ଡର। ହେ ନଡି, ଏ ମୋର୍ ରାନୀ, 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 ରାନୀ ଗେହ୍ଲେଇ ବନି ନନି ଲୋ, କଥା ମାନି ଚଲୁଥିବ ବନି ମୋର୍। ଏ ମୋର୍ ବନି, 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 ବନି ଫୁଲେଇ ବନି ନନି ଲୋ, କଥା ମାନି ଚଲୁଥିବ ବନି ମୋର୍। ହେ ନନି, ମାମୁଁ ଘରକେ କହ ଯେ, ଆମର୍ ଘରକେ ନାଇଁ ଛାନବେ ନ ବନି। ଓଏ! ନେବାଟା ନେତି ବୋଲ ତ। ଆଗୋ! ମୋର୍ ସାମାନ ଟିକେ ଖରାପ ଅଛେ। ଆଗୋ ପିଲା, କେନ୍ତା କରି ଆମେ ଯିମୁ ଘରକେ ବୋଲୁଛେଁ? ଯେ ନେବାଟା ନେଇ ଦିଦି। ହଁ, ହଁ। ମୋର୍ ଗାଡ଼ି ପେଣ୍ଟ ହେଇଛେ। ମାମୁଁ ଗୋ, ଇ ଝାର ଜଙ୍ଗଲ ରାତ, ହେଁ? ଇ ବୁଡ୍ଡା ଗାନା ଯଦି ଆମେ ଏକଲା ଯିମୁ, ଆମର୍ ନନୀର ପନତ କାନିକେ ଧରି କରି ଘିଚି ଦେବେ ଗୋ ପିଲା। ଏ ବୁଆ, ହେଟା ଆମର ଆର୍ କିହେ ସାହା ଭରସା ଅଛନ୍ ଗୋ ମାମୁଁ? ଆଜେ କିହେ ନାଇଁ ନ। ତମେ ତ ଆମର ସାହା ଏକା, ନାଇଁ ଛାଡ଼ ନି ଯେ ଗୋ ମାମୁଁ। ଏ ଟ୍ରାକ୍ଟରରେ ଯିବ ବା। ଏଁ? ଏ ଛଅ ଚକିଆ ଥି ଯିବ। ଛଅ ଚକିଆ ତ ଡେହକିସି ଗୋ ମାମୁଁ, ଆମକେ ବଢ଼ିଆ ଡର ଲାଗ୍ସି। ବୁଆ, ହେଟା କାଣା କଲେ ହେଟିବା? ତଲ୍ ଉପର, ତଲ୍ ଉପର ହଉଥିବା। ହେ ନନୀ, ଯେନ୍ତା କରି ହେଲେ ମାମୁଁ ଘରକେ କହ ଯେ ନାଇଁ ଛାଡ଼ବେ ବନି। ମାମୁଁ, ମାମୁଁ ଗୋ, ମାମୁଁ ଗୋ, ହଏ ଗୋ ମୋର୍ ଗେହ୍ଲା ମାମୁଁ। ହେ ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ମାମୁଁ, ମାମୁଁ ଗୋ, ମାମୁଁ ଗୋ, ହଏ ଗୋ ମୋର୍ ଗେହ୍ଲା ମାମୁଁ। ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ହେତେ ଥିଲେ କାଁ କରବୁ ରେ ମା? ହେଁ? ଦେମୁ ବଲସ, ଠକି ଦେସ। କିଏ କହେଲା ଗୋ ପିଲା? ଦେଇଥିଲେ ପାଇ, ପୁନି ଥିଲେ ଦାଇ, ଦେଇଥିଲେ ପାଇ, ପୁନି ଥିଲେ ଦାଇ। ଆଗୋ ମାମୁଁ, ବୁନିଥିବ ବେଲେ କିନୁ ଯେନ୍ତା କି ଧାନ ବୁନବ ବେଲେ ଦାଇବ ଗୋ ପିଲା। ହେ ଗୋ। ତମେ ଆମକେ କାଣା ଗୁଟେ ଦେଇଥିବ ବେଲେ କିନୁ ଆମର୍ ନୁ କାଣା ଗୁଟେ ପାଇ ପାରବ। ସତ୍ କଥା। ନାହେଲେ ଆର୍ କାଣା ପାଇବ? ହେଲା ରେ। ଦେଇଥିଲେ ପାଇ, ପୁନିଥିଲେ ଦାଇ, ଦେଇଥିଲେ ପାଇ, ପୁନିଥିଲେ ଦାଇ, ଜାନୁଛୁ ତ ତୁମେ ଗୋ ସବୁ। ହେ ଗୋ ମାମୁଁ ଗୋ, ମାମୁଁ ଗୋ, ହେ ଗୋ ମୋର୍ ଗେହ୍ଲା ମାମୁଁ, ଆମକେ ନେଇ ଛାଡ଼ ଗୋ, ତମକେ ହେ ଦଉଥିମୁ। ହେ ନନୀ, ଇ ଯେନ୍ ଦେଖ ତ ରାତ୍ କେନ୍ତା ହେଇଛେ ଯେ, ମତେ ବଢ଼ିଆ ଡର ଲାଗ୍ସି ବନି, ହେଟା ନିଶ୍ୱାସ ଶୁଖି ଯାଏସି। ଆଗ ହେଟା କାଣା କେ ଡରସ? ହେଁ? ଆଁଖି ମୁଜି ଦେବ। ଆଁଖି ମୁଜି ଦେଲେ ସମୁଦ୍ର ପାର। ସତେ କେଁ? ହଁ, ବୁଝା। ରାତି କିଟି କିଟି ରାତି।